ບໍ່ວ່າຄົນ ບໍ່ວ່າສັດ ເກີດມາກໍເພາະວ່າຄວາມໄມ່ຮູ້ເດ້. ຄຳວ່າຄວາມໄມ່ຮູ້ນີ້ ທີ່ເພິ່ນວ່າອະວິຊຊາເປັນປັດໄຈບັງເກີດສັງຂານນັ້ນນະ. ອະ ແປວ່າໄມ່, ວິຊຊາ ແປວ່າໄມ່ຮູ້ຕາມຄວາມເປັນຈິງ. ເນີ້ຍ ເກີດມາເພາະວ່າບໍ່ຮູ້ຕາມຄວາມເປັນຈິງ. ທີນີ້ກ້າກໍເພາະໄມ່ຮູ້, ກົວກໍເພາະໄມ່ຮູ້ຄືກັນ. ທີນີ້ກ້າກໍເພາະຮູ້, ກົວກໍເພາະຮູ້ເດ້. ນັ້ນແຫຼະ ແທ້ທີ່ຈິງກໍຄືຄວາມໄມ່ຮູ້ຄືເກົ່ານັ້ນແຫຼະ ວ່າເຮົາບໍ່ຮູ້ວ່າ ຕະກີ້ເຮົາບໍ່ຮູ້ວ່າສັດໂລກເປັນໄປຕາມກຳ ເກີດຈາກຄວາມຄິດປຸງແຕ່ງສາລະພັດຕ່າງໆນານາ ໃນຄວາມຍຶດໝັ້ນຖືໝັ້ນ ເອົາອາລົມ ເອົາຄວາມຮູ້ສຶກຂອງຕົວເອງເປັນໃຫຍ່, ຄວາມຍິນດີ ຄວາມພໍໃຈໃນຮູບ ໃນລົດ ໃນກິ່ນ ໃນສຽງ ໃນສຳຜັດ ໃນອາລົມຄວາມຮູ້ສຶກເປັນໃຫຍ່ ເລີຍເອີ້ນວ່າລາຄະມັ້ງ ຫຼືວ່າຄວາມຍຶດໝັ້ນຖືໝັ້ນມັ້ງ ເພາະວ່າບໍ່ຮູ້. ເພາະວ່າຄວາມບໍ່ຮູ້ນີ້ແຫຼະ ຈຶ່ງເຂົ້າໄປຍຶດໝັ້ນ. ເມື່ອເຂົ້າໄປຍຶດໝັ້ນແລ້ວ ມັນກໍສະແຫວງຫາດ້ວຍຄວາມຢາກໄດ້ມາ. ກໍເພາະ ແລ້ວກໍບໍ່ຮູ້ແຈ້ງຕາມຄວາມຈິງອີກຢ່າງໜຶ່ງກໍຄື ຕະກີ້ຄົນ ບໍ່ວ່າຕະກີ້ລະ ແມ່ນກ່ອນພະພຸດທະເຈົ້າຊິອຸບັດຂຶ້ນກໍຊ່າງ ຫຼືອຸບັດຂຶ້ນແລ້ວກໍຕາມ ຫຼືປັດຈຸບັນນີ້ກໍຊ່າງ ພວກເຮົານັ້ນ ເຂົາຍັງມີພວກເຂົ້າໃຈວ່າ ເທບເທວະດາ ອິນພົມ ຜີສາງນາງໄມ້ ພະຍາຄຸດ ພະຍານາກ ສາມາດເສກສັນດົນບັນດານ ຫຼືມີອິດທິລິດທີ່ຊິດົນບັນດານໃຫ້ເຮົາສຸກມັ້ງ ໃຫ້ທຸກມັ້ງ ໃຫ້ໄດ້ລາບຍົດສັນລະເສີນ ໃຫ້ບໍ່ເຈັບບໍ່ປວດບໍ່ປ່ວຍມັ້ງ ກັນຕາຍມັ້ງ. ນີ້ເພາະວ່າຄວາມໄມ່ຮູ້ ຈຶ່ງມີການບູຊາ ແລະ ບວງສວງ. ບູຊາແປວ່າຍິນດີກະທຳຕາມ ກະທຳຕາມ ກໍເລີຍກະທຳຕາມໂດຍການພິທີຕ່າງໆ ຈັດດອກໄມ້ຂອງຫອມ ຈັດຂັນໝາກເບັງດອກໄມ້ ເຄື່ອງເສັ້ນເຄື່ອງໄຫວ້ຕ່າງໆ ເພາະວ່າບໍ່ຮູ້. ກໍເລີຍຫາເຄື່ອງເສັ້ນບູຊາຢັນເຂົາ ວ່າເຂົານັ້ນຊິເສກ ຊິດົນບັນດານ ຊິປະທານນັ້ນນີ້ໃຫ້ໄດ້. ນີ້ຄືຄວາມໄມ່ຮູ້ ວ່າກ້າເພາະໄມ່ຮູ້ພ້ອມ ກົວເພາະໄມ່ຮູ້ພ້ອມ ຢູ່ໃນໂຕດຽວກັນນັ້ນແຫຼະ. ບໍ່ວ່າຊິສະໄໝໃດກໍຊ່າງ ມັນມີມາຂອງມັນແບບນີ້ນັ້ນແຫຼະ. ແມ່ນພະພຸດທະເຈົ້າຊິເກີດຂຶ້ນຫຼືບໍ່ເກີດຂຶ້ນ ຈົນປັດຈຸບັນນີ້ກໍຍັງມີຢູ່ແໝ. ແມ່ນພິກສຸນັກບວດ ບວດເຂົ້າມາແລ້ວກໍຍັງບໍ່ຮູ້ເດ້. ນັ້ນແຫຼະ ຍັງບໍ່ໄດ້ຊື່ວ່າເປັນສາວົກຂອງພຸດທະເຈົ້າເດ້ ພວກເຮັດຈັ່ງຊັ້ນ. ຈັດພິທີບວງສວງສູ່ຂວັນ ເຮັດນັ້ນເຮັດນີ້ ບວງສວງພະຍານົງ ພະຍານາກ ພະຍາຄຸດ ພະຍາເວດສຸວັນ ພະຍາຫຍັງກໍແລ້ວແຕ່. ຂະໜາດພະພຸດທະເຈົ້າອຸບັດຂຶ້ນມາແລ້ວນີ້ ເຂົ້າໃຈຄຳວ່າ ເຮົາຈະເປັນຜູ້ເລີດໃນໂລກບໍ? ເຮົາເປັນຜູ້ໃຫຍ່ໃນໂລກບໍ? ໝາຍເຖິງພະອົງຊິເປີດເຜີຍຄວາມຈິງ ເອີ້ນວ່າພະພຸດທະເຈົ້ານີ້ ຈະເອົາຄວາມຈິງຄືທຳມະທີ່ພະອົງສັ່ງສົມມາແຕ່ສະໄໝສະເຫວີຍຊາດເປັນໂພທິສັດ ໄຫຼມາເລື້ອຍໆ ຈົນເຖິງການເວລາອັນຄວນແລ້ວທີ່ຈະຖືກເປີດເຜີຍ ກໍນຳທຳມະອັນນີ້ແຫຼະມາສະແດງອອກ ເລີຍເອີ້ນວ່າພະພຸດທະເຈົ້າ ເຈົ້າແຫ່ງຜູ້ຮູ້ທັງປວງ. ແລ້ວເພິ່ນກໍບໍ່ຕົກຢູ່ໃຕ້ອຳນາດຂອງໝູ່ເທບເທວະດາອິນພົມ ໃນການບວງສວງ ໃນການຂໍຮ້ອງ ໃນການອ້ອນວອນ. ນີ້ເພິ່ນຊິຢູ່ເໜືອນັ້ນຂຶ້ນໄປເດ້ ເພາະວ່າເພິ່ນຮູ້ ເພິ່ນມີວິຊາແລ້ວບັດນີ້. ນີ້ແຫຼະວິຊາ ນຳເອົາວິຊາ ນຳເອົາຄວາມຈິງທັງຫຼາຍຂອງສັດໂລກມາເປີດເຜີຍ ເລີຍເອີ້ນວ່າທຳມະ ຄືຄວາມຈິງ ຄວາມຈິງຂອງທຸກຊີວິດສັບພະສັດ ຄວາມຈິງຂອງສິ່ງທັງຫຼາຍທັງປວງ ຍ່ອມເປັນໄປຕາມເຫດ ແລະ ປັດໄຈ. ຖ້າເປັນສັດ ພວກເຮົາ ຄົນເຮົານີ້ແຫຼະ ຊິໄດ້ສິ່ງໃດສິ່ງໜຶ່ງມາ ກໍເປັນເພາະວ່າເປັນໄປຕາມເຫດ ຄືການກະທຳ ເຫດ ໃຈເປັນໃຫຍ່ ໃຈເປັນປະທານ ແລ້ວກໍລົງມືທຳດ້ວຍປາກດ້ວຍກາຍມັນ ນັ້ນແຫຼະ ຈັ່ງຊິໄດ້ມາໃນສິ່ງນີ້. ອັນນີ້ຄືຄວາມຈິງ ບໍ່ໄດ້ເປັນໄປເພາະວ່າອິດທິພົນ ຫຼື ອຳນາດຂອງສິ່ງສັກສິດທີ່ວ່າມານັ້ນ. ນີ້ແຫຼະ ເພິ່ນເລີຍມາເປີດເຜີຍຄວາມຈິງອອກ. ຜູ້ໃດມີຄວາມພິຈາລະນາໄຕ່ຕຣອງ ນຶກໂຍນິໂສມະນະສິການ ຄິດໃຫ້ລະອຽດຖີ່ຖ້ວນໃນຕົວເອງແລ້ວ ເຫັນຕາມຄວາມເປັນຈິງດັ່ງທີ່ພະອົງສະແດງມາ ເຮົາກໍຖອດຖອນຄວາມເຊື່ອນັ້ນອອກໄດ້ຕົວະ. ນະ ຈະເອີ້ນກັນ ມັນກໍເລີຍເປັນວິຊາບາດນີ້. ໂອ້ ຮູ້ແລ້ວມັນເປັນຈັ່ງຊີ້ນະ. ທີ່ຈິງມັນບໍ່ໄດ້ລຶກລັບຮູ້ອີ່ຫຍັງມາກ ເຖິງວ່າຕ້ອງໄປເຫັນນັ້ນເຫັນນີ້ເດ້ ແຄ່ທຳຄວາມເຫັນໃຫ້ຕົງ ສຳມາທິດຖິ. ສຳມາທິດຖິຄືທຳຄວາມເຫັນໃຫ້ຕົງຕາມຄວາມເປັນຈິງ ເຫັນໃຫ້ຕົງ ຕົງແບບນີ້ລະ. ຕອນນີ້ມີຄວາມຄິດອັນໃດອັນໜຶ່ງເກີດຂຶ້ນ ກໍຄິດໄປຕາມຄວາມເປັນຈິງນັ້ນແຫຼະ. ຈັ່ງວ່າຄຳວ່າພະພຸດທະເຈົ້າ ໝາຍເຖິງວ່າເຈົ້າແຫ່ງຜູ້ຮູ້ ຄວາມຮູ້ທັງຫຼາຍທັງປວງທີ່ພະອົງນຳອອກມາສະແດງນີ້ ທັງຫຼາຍທັງ ສະແດງຕາມຄວາມເປັນຈິງທີ່ມັນເປັນ ແລະ ເອີ້ນທຳມະ. ພຸດທະເຈົ້າກັບພະທຳເລີຍເປັນອັນດຽວກັນ. ສ່ວນພະສົງນີ້ໝາຍເຖິງພວກເຮົາຊິເດີນຕາມຫຼືບໍ່ຕາມເທົ່ານັ້ນແຫຼະ. ຕາມດ້ວຍຄວາມບໍລິສຸດ ຫຼືຕາມດ້ວຍແຄ່ເປືອກນອກນະ. ເປືອກນອກກໍແຄ່ວ່າມາໂກນຫົວຫົ່ມຜ້າ ແຕ່ວ່າຈິດໃຈຍັງໄປຫາບວງສວງ ຍັງໄປຫາຈັດແຕ່ງພິທີ ຕັ້ງຂັນໝາກບົງໝາກເບັງ ຈັດພານພຸ້ມຂັນນາກ ໂອ້ ສາລະພັດ ຍິ່ງປະເພດເອົາຫົວໝູຫົວໝາເຂົ້າໄປ ໂອ້ຍ ຍັງບໍ່ແມ່ນເລີຍ ແຫຼະ ຍັງບໍ່ຮູ້ຫຍັງເດ້ ຖືວ່າຍັງບໍ່ຮູ້ນະ. ຍັງຄິດວ່າເທບເທວະດາອິນພົມດົນມັນນັ້ນ ເຂົາມີຈິງຢູ່ ແຕ່ເຂົາກໍຢູ່ແຕ່ເຂົາ ຈັກບໍ່ລະ? ເຂົາບໍ່ອາດສາມາດຊິດົນບັນດານຫຍັງໄດ້. ນີ້ແຫຼະຈຶ່ງບອກວ່າ ກ້າກໍເພາະໄມ່ຮູ້ ກົວກໍເພາະໄມ່ຮູ້. ບັດນີ້ກ້າກໍເພາະຮູ້ແລ້ວ ກົວກໍເພາະຮູ້ແລ້ວ ຈຶ່ງກ້າຜະເຊີນຄວາມຈິງ ເພື່ອຈະເປີດເຜີຍຄວາມຈິງ. ຈັກບໍ່ລະ? ກົວໃນການທີ່ຈະທຳຮ້າຍບຽດບຽນເດ້ບັດນີ້ ນີ້ກົວ ເພາະວ່າຮູ້ແລ້ວວ່າຜົນຂອງການບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ທຳໃຫ້ຕົວເອງເດືອດຮ້ອນນັ້ນ ຈຶ່ງບອກວ່າກົວ ກົວສິ່ງນີ້ ກົວການທຳບາບ ແຕ່ວ່າກ້າການນຳຄວາມຈິງອອກເປີດເຜີຍສະແດງ ນີ້ຄືສາວົກ ແລ້ວກໍລະ ຈຶ່ງວ່າຄົນເຮົາມັນກ້າກໍເພາະໄມ່ຮູ້ ກົວກໍເພາະໄມ່ຮູ້ ນັ້ນແຫຼະ ເຖິງວ່າມັນຄລຸມຢູ່ທັງເບິດແລ້ວ ອະວິຊຊາຄລຸມທັງເບິດ. ບັດນີ້ເຮົາຈັ່ງຖອດອອກມາ ພຸດທະເຈົ້ານຳຄວາມຈິງອອກມາສະແດງແລ້ວ ຖ້າເຮົາທຳຄວາມນຶກຄິດພິຈາລະນາໄຕ່ຕອງ ນຶກໃຄ່ຄວນແລ້ວກໍໃຄ່ຄວນອີກນະ ເຫັນຄວາມຈິງຕົງຕາມທີ່ພະອົງສະແດງ ມັນກໍຖອນອອກຕົວະ ນັ້ນແຫຼະໄດ້ດວງຕາເຫັນທຳ. ຖອນຄືຖອນທັງຄວາມຄິດວ່າມັນຕ້ອງເປັນດັ່ງທີ່ເຄີຍມີມານີ້ ຄືຖອນອອກເລີຍ. ບໍ່ເຂົ້າໄປຍຶດໝັ້ນຖືໝັ້ນ ບໍ່ທຳຕາມອີກແລ້ວ ນັ້ນຖອນອອກ ມັນກໍເກີດຄວາມສະຫງ່າຜ່າເຜີຍຂຶ້ນມາ ໄປທາງໃດກໍເລີຍບໍ່ຫວາດຫວັ່ນຄັນຄາມ ກໍບໍ່ໄດ້ກົວຕໍ່ອິດທິພົນສິ່ງສັກສິດທີ່ວ່າມາ ກໍທຸກຄົນຢ້ານ ຢ້ານຫຍັງ? ຢ້ານຕົວເອງບໍ່ລວຍ ຢ້ານບໍ່ລວຍ ຢ້ານປ່ວຍ ຢ້ານເຮັດນາບໍ່ໄດ້ເຂົ້າ ຄ້າຂາຍບໍ່ໄດ້ເງິນ ບໍ່ໄດ້ກຳໄລ ບໍ່ເອົາຊະນະຄົນ ຢ້ານບໍ່ໄດ້ລາບຍົດສັນລະເສີນສຸກ ຢ້ານ ກໍເລີຍໄປອາໄສສິ່ງອື່ນ ຊຶ່ງໄມ່ໃຊ່ຄວາມຈິງ ໄມ່ໃຊ່ທຳມະ. ຈັກວ່າທຳມະແປວ່າຄວາມຈິງຂອງສິ່ງທັງຫຼາຍທັງປວງ. ນີ້ຄືຄວາມຈິງ ນັ້ນແຫຼະ ເຂົາກໍຖອນຄວາມເຊື່ອເກົ່າໆອອກໄດ້ ເລີຍເອີ້ນວ່າເປັນຜູ້ໄດ້ດວງຕາເຫັນທຳເດ້. ເຄີຍບວງສວງຜີສາງນາງໄມ້ ພຸດທະເຈົ້າສະແດງໄວ້ແບບນີ້ແບບນີ້ ເຮົາກໍໃຄ່ຄວນຕາມ ຈົນລົງຕົວວ່າມັນແມ່ນ. ເຮັດນາແຕ່ລະປີແຕ່ລະປີ ເຮົາກໍບວງສວງຢູ່ ວ່າໃຫ້ຂ້າວກ້ານ້ຳອຸດົມສົມບູນ ແຕ່ມັນຄືແລ້ງ ນີ້ແໝ ເຮົາກໍເຮັດເຕັມທີ່ໃນພິທີຢູ່ ແຕ່ວ່າມັນຄືແລ້ງນີ້ນາ. ບັດນີ້ ໂອ້ ມັນບໍ່ເປັນຕາມນັ້ນ ເປັນໄປຕາມທີ່ພຸດທະເຈົ້າເອົາຄວາມຈິງອອກມາສະແດງ ຖອນຄວາມເຫັນ ຈັກລະ ຖອນຄວາມເຫັນອອກມາຈາກຄວາມ ເອີ້ນວ່າຄວາມຍຶດໝັ້ນຖືໝັ້ນກໍຖືກຖອນອອກມາ ກໍບໍ່ໄດ້ຕົກຢູ່ໃຕ້ອຳນາດຂອງສິ່ງສັກສິດຕົວະ ບັດນີ້ ສິ່ງສັກສິດນັ້ນບໍ່ມີດອກນະ. ໂດຍຄວາມເຂົ້າໃຈຄຳວ່າສັກສິດຂອງຄົນ ຄືດົນບັນດານອັນນັ້ນອັນນີ້ໃຫ້ເຈົ້າຂອງໄດ້ ຈັກລະ ສັກສິດໃນພາສາທຳມະນີ້ຄື ຄົນຜູ້ໃດຜູ້ໜຶ່ງກະທຳສິ່ງໃດສຳເລັດແລ້ວ ຈຶ່ງເອີ້ນວ່າສັກສິດຊື່ໆເດ້. ພາສາຂອງຈັ່ງຊີ້ ຈັກເຮົາຊິມາແກ້ຄຳເຮັດຫຍັງເນາະ. ນັ້ນແຫຼະ ຈັ່ງວ່າແກ້ຕົວເອງນະ. ຄວາມຈິງມັນດົນບັນດານໄດ້ບໍ່ລະ? ໃນຊີວິດຂອງແຕ່ລະຄົນ ເຮົາກໍບວງສວງທຸກປີ ກ່ອນຊິລົງນາ ກ່ອນຊິຄ້າຂາຍ. ຄົນທີ່ໄປຄ້າຂາຍ ກໍໄປຫາເອົາອີ່ຫຍັງ ນາງກວັກ ນາງຫຍັງແຫຼະ ກຸມານທອງ ກຸມານແທງ ຕາມທີ່ຄວາມເຂົ້າໃຈ ນັ້ນແຫຼະຄືຄວາມເຫັນຜິດ ບໍ່ໄດ້ເປັນຄວາມຈິງ ແຕ່ຕາມ ຄືວ່າມັນຢ້ານ ກົວ ຢ້ານເຈົ້າຂອງຂາຍຂອງບໍ່ໄດ້ ກໍເລີຍໄປເອົາສິ່ງເຫຼົ່ານັ້ນມາຊ່ອຍ ແລ້ວກໍຊື້ນ້ຳດົງນ້ຳແດງ ດອກໄມ້ ພວງມາໄລ ຂອງຫຼິ້ນໃສ່ ເຂົ້າໃຈວ່າມັນມີວິນຍານ ຫຼື ອີ່ຫຍັງຢູ່ໃນຫັ້ນນະ. ນີ້ຄືຄວາມໄມ່ຮູ້ ກໍເລີຍກົວ ກົວກໍເລີຍທຳຕາມ ເປັນຈັ່ງຊັ້ນ. ຖ້າຮູ້ແລ້ວ ມັນກໍຟາດຖິ້ມແລ້ວ ມັນກໍບໍ່ມີຫຍັງ. ນັ້ນແຫຼະ ແຄ່ເຮົາທຳຄວາມເຫັນໃຫ້ຖືກຕາມຄວາມເປັນຈິງ ຕາມຄຳສອນເພິ່ນເຖາະນາ. ຄຳວ່າດວງຕາເຫັນທຳມັນກໍເກີດດອກນາ. ດວງຕາເຫັນທຳຄືເຫັນຄວາມຈິງຂອງສິ່ງທັງຫຼາຍທັງປວງ ຍ່ອມເປັນໄປຕາມເຫດ ແລະ ປັດໄຈຂອງມັນ. ທຸກຢ່າງຍ່ອມເກີດຈາກເຫດ ໃຈຂອງເຮົາ ການກະທຳຂອງເຮົາ ຜົນມັນຈຶ່ງມາແບບນີ້. ໄມ່ໄດ້ເປັນໄປຕາມສິ່ງສັກສິດດົນບັນດານ ບໍ່ມີ. ເຮົາທຸບຖິ້ມເບິດນັ້ນລະ ອັນແນວຈັ່ງຊັ້ນ ມັນບໍ່ມີ. ນັ້ນແຫຼະ ຖືວ່າຖອນຄວາມເຫັນຕົວນີ້ອອກມາ ມັນກໍເອີ້ນວ່າດວງຕາເຫັນທຳ. ບາດນີ້ ສຳມາທິດຖິເນີ້ຍ ຄວາມເຫັນຖືກຕ້ອງຕາມຄວາມເປັນຈິງ ເຫັນຕາມຄວາມຈິງເດ້ນີ້. ສຳມາສັງກັບໂປ ຄິດ ຫຼື ດຳລິ ຄິດຫຍັງກໍຄິດໄປຕາມເຫດປັດໄຈ ເຫດຜົນແຫ່ງຄວາມຈິງນັ້ນເອງ. ສຳມາວາຈາ ມັນກໍເວົ້າໄປຕາມຈິງ ເວົ້າໄປຕາມສັດຈະອັນເອງນັ້ນແຫຼະ. ສຳມາກຳມັນໂຕ ອາຊີໂວ ວາຍາໂມ ສະຕິ ສະມາທິ ເປັນຈິງເບິດ. ຖ້າຖອນໂຕດຽວໄດ້ນີ້ ທັງເບິດມັນກໍໄຫຼສູ່ກັນເອງ ເປັນໜຶ່ງດຽວກັນເອງ. ມັກມີອົງແປດ ເຫັນບໍ່? ເພິ່ນເວົ້າຢ້ຳໆຢູ່ຕະຫຼອດ. ຫົນທາງທີ່ຈະທຳໃຫ້ເຖິງຄວາມບໍລິສຸດເນີ້ຍ ໄດ້ຄືຫຍັງ? ມັກມີອົງແປດ ມັກມີອົງແປດ. ແຕ່ວ່າເຮົາຊິແປໃຫ້ຟັງໃນອີກໄນຍະໜຶ່ງ ໃຫ້ຄວາມເຫັນ ໃຫ້ຂໍ້ຄິດ ແນວທາງອອກອີກໄນຍະໜຶ່ງ. ສຳມາທິດຖິ ເຫັນຕາມຄວາມເປັນຈິງ ເຫັນຕາມຄວາມຈິງ ທຸກສິ່ງທັງຫຼາຍມັນເປັນແບບນີ້ ມັນຈິງແບບນີ້. ສ່ວນມາກເຮົານັ້ນ ເພາະວ່າເຮົາກົວ ເຮົາຈຶ່ງບໍ່ກ້າເຫັນຕາມຈິງ. ນັ້ນແຫຼະ ຈຶ່ງມີການບວງສວງອັນນັ້ນອັນນີ້ ແມ້ກະທັ່ງວັນເດືອນປີເກີດ ເຈົ້າຂອງເອງກໍຍັງບໍ່ໄດ້ຮູ້ເດ້ ແຕ່ເກີດມາ ບໍ່ມີຜູ້ໃດຮູ້ວັນເກີດເຈົ້າຂອງເດ້ ພໍ່ແມ່ບອກ. ສົມມຸດວ່າໄປເກີດຈິງໆ ໂດຍວັນອັງຄານຈັ່ງຊີ້ ເຂົາບອກວ່າວັນພຸດຕົວະນີ້ ກໍເຊື່ອໄປເລີຍເດ້ ແມ່ນບໍ່ລະ? ບາງຄົນກໍບໍ່ເຫັນໜ້າແມ່ຊ້ຳ ຕາຍມາໝໍບອກ ຕຳແຍບອກ ພະຍາບານບອກ ຈັ່ງຊີ້. ນັ້ນແຫຼະ ແມ້ກະທັ່ງວັນຍັງພັນໄດ້ມີເດີ ແຕ່ກີ້ ວັນຈັນ ອັງຄານ ພຸດ ພະລືຫັດ ໄມ່ມີ ເດືອນມົກກະລາ ກຸມພາ ມີນາ ກໍຍັງໄມ່ມີ ບໍ່ມີ ຊວດ ສະລຸ ຄັນ ທໍ ມະໂລ ເກີ ກໍບໍ່ມີ. ນັ້ນແຫຼະ ບໍ່ມີ. ນັ້ນແຫຼະ ຈັ່ງວ່າຖ້າເຮົາເຂົ້າໃຈສິ່ງນີ້ ຖອນຄວາມເຫັນທີ່ເຮົາເຄີຍຍຶດໝັ້ນຖືໝັ້ນ ເຊື່ອເລີກ ເຊື່ອງາມຍາມດີຈັ່ງຊີ້ ຄືຄົນແຕ່ງງານນັ້ນແຫຼະ ເອົາ 9 ໂມງເດີ 9.9 ເດີ ກ້າວໜ້າກ້າວຫຼັງ. ແຕ່ງໄປບໍ່ພໍອາທິດເລີກກັນລະກໍມີ. ແຕ່ງໄປບໍ່ພໍອາທິດຕາຍກໍມີ ຕາຍຈາກກັນກໍມີ. ແນ່ ມັນເປັນໄປຕາມເລີກຢູ່ວ່າ ມັນກໍເປັນໄປຕາມເຫດປັດໄຈຂອງມັນນັ້ນແຫຼະ ຂຶ້ນຢູ່ກັບກຳທີ່ເຈົ້າຂອງເຮັດໄວ້. ສະນັ້ນ ຖ້າເຮົາຮູ້ວ່າທຸກສິ່ງທຸກຢ່າງເກີດຂຶ້ນຈາກການກະທຳຂອງເຮົາເອງ ເຮົາຄືບໍ່ທຳດີ ແມ່ນບໍ່ລະ? ມັນຊິໃຫ້ຜົນຕອນນີ້ ຫຼືມັນຊິໃຫ້ຜົນຕອນໜ້າ ມັນກໍຂຶ້ນຢູ່ກັບການກະທຳຂອງເຮົາເອງເດ້ບັດນີ້. ແຕ່ວ່າຖ້າພວກເຮົາເຫັນວ່າສັດໂລກເປັນໄປຕາມກຳ ຖ້າເຮົາຍັງມີຄວາມຢາກ ເຮົາເປັນຫຍັງຄືບໍ່ຖອນກຳໂຕນີ້ອອກ? ຄືຄວາມຢາກໄດ້ ຢາກດີ ຢາກມີ ຢາກເປັນ ການກະທຳອັນເກີດຈາກໃຈຂອງເຮົານີ້ແຫຼະ ຄວາມຍຶດໝັ້ນຖືໝັ້ນໃນຄວາມຢາກໄດ້ ຢາກດີ ຢາກມີ ຢາກເປັນນີ້ນະ. ວິທີຖອນເພິ່ນກໍໃຫ້ບອກໃຫ້ເບິດທຸກຢ່າງແລ້ວເດ້. ເພິ່ນສອນເນັ້ນຢ້ຳມາກທີ່ສຸດກໍຄືລົມຫາຍໃຈ ເປັນຜູ້ມີສະຕິ ຮູ້ຢູ່ໃນປັດຈຸບັນນະຂະນະ ຮູ້ລົມເຂົ້າ ຮູ້ລົມອອກ ຢູ່ແຄ່ນີ້ແຫຼະ. ບໍ່ຕ້ອງໄປອີ່ຫຍັງມາກມາຍດອກ. ຜູ້ໃດຮູ້ຢູ່ໃນລົມແຄ່ນີ້ ຄ່ອງແຄ້ວວ່ອງໄວ ມີວາສີ ຂ້ຽວຊຳນານ ເກີດເຫດການຫຍັງຂຶ້ນກໍແລ້ວແຕ່ ປຶບ ເຂົ້າລົມຫາຍໃຈເລີຍນີ້. ລົດຖະແຫຼກໄຫຼລົງທາງກຣາດ ກູຢູ່ລົມຫາຍໃຈແລ້ວ. ຕາຍມັນກໍຕາຍຕົວະ ມັນບໍ່ໄດ້ເວົ້າເດ້ ອັນຕົວວ່າຕາຍມັນກໍຕາຍ ເພາະວ່າມັນຢູ່ໃນຫັ້ນແລ້ວນີ້. ມັນບໍ່ໄດ້ຄິດ ອັນນີ້ເປັນແຄ່ບອກວິທີທາງໃຫ້ຊື່ໆເດ້. ຈັ່ງຊັ້ນແຫຼະ ຫຼືເຄື່ອງບິນຕົກພຸ້ນກໍຊ່າງມັນ. ເຂົາບໍ່ໄດ້ຫວັ່ນໄຫວເດ້ ກູເຂົ້າລົມຫາຍໃຈຢ່າງດຽວນັ້ນ. ເປັນຈັ່ງຊັ້ນຕົວະ ເຂົາບໍ່ໄດ້ຄິດຢ່າງອື່ນອີກດອກ. ແມ່ນບໍ່? ຄືເຄື່ອງບິນຕົກຫັ້ນ ທີ່ມີຂ່າວມານັ້ນແຫຼະ. ພຸ້ນ ແຕ່ສະໄໝຫຼວງປູ່ຈວນ ຫຼວງປູ່ສຸວັດ ພະອະລະຫັນຫ້າອົງຕາຍເບິດ ຮູ້ຈັກບໍ່ລະ? ຕາຍເລີຍ ຕາຍບໍ່ມາເກີດພ້ອມເດ້ ຮູ້ຈັກບໍ່ລະ? ບໍ່ແມ່ນຕາຍທຳມະດາເດ້ ຕາຍຈິງໆ ບໍ່ແມ່ນຕາຍຫຼິ້ນ ຕາຍຫຼິ້ນ ຕາຍຫົວ ຕາຍຫຼອກ ຕາຍລວງ ບໍ່ແມ່ນຕາຍແບບນັ້ນ ຕາຍເລີຍ ຕາຍຈາກຕັນຫາອຸປາທານແລ້ວນັ້ນ. ນັ້ນແຫຼະ ເຂົາເຈົ້າບໍ່ໄດ້ຕົກໃຈເດ້ນັ້ນນະ ເຂົາເຈົ້າຢູ່ໃນລົມຫາຍໃຈຂອງໃຜຂອງລາວເລີຍອັນນັ້ນ. ເປັນຈັ່ງຊັ້ນ ບໍ່ໄດ້ຫວັ່ນໄຫວອີກ. ນັ້ນແຫຼະ ຈຶ່ງບອກວ່າແຕ່ລະຄົນເກີດເຫດການຫຍັງຂຶ້ນ ພວກເຈົ້າເຮັດໃຫ້ມັນຄ່ອງເຖີກັບລົມຫາຍໃຈ ບໍ່ຕ້ອງໄປຮູ້ອີ່ຫຍັງມາກດອກ. ຮູ້ແລ້ວລະເປັນບໍ່ລະເນາະ? ຄວາມຮູ້ທັງຫຼາຍ ແມ່ນມັນຊິມີກໍຊ່າງ ແຄ່ວ່າອຸປະໂລກຂຶ້ນມາ ເພື່ອຈະໃຊ້ໃຫ້ເກີດປະໂຫຍດເທົ່ານັ້ນເດີ. ອຸປະໂລກຂຶ້ນມາ ເພື່ອໃຫ້ເກີດປະໂຫຍດ. ເຮັດຈັ່ງໃດນີ້? ຊີວິດຂອງເຮົາເຮັດຈັ່ງໃດນີ້ ຈັ່ງຊິເກີດປະໂຫຍດຕໍ່ໝູ່ຄົນ ແລະ ສັບພະສັດໝູ່ມາກໄດ້ ນີ້ຕ່າງຫາກ. ແຕ່ວ່າບໍ່ໄດ້ໄປຍຶດໃນສິ່ງທີ່ຕົວເອງກະທຳ ບໍ່ໄດ້ໄປຫວັງຜົນດອກ. ນີ້ໝາຍເຖິງພະອະລະຫັນເຮັດ ບໍ່ຫວັງຜົນປະໂຫຍດໃນການກະທຳ ບໍ່ຫວັງດີ ບໍ່ຫວັງເອົາດີ ບໍ່ສົນໃຈວ່າໃຜຊິວ່າດີຫຼືວ່າດີ ແຕ່ວ່າກະທຳໄປ ເຮັດຈັ່ງໃດ ແລ້ວຊີວິດທີ່ເຫຼືອຢູ່ຂອງເພິ່ນ ເຮັດຈັ່ງໃດຊິມີປະໂຫຍດມາກທີ່ສຸດ ເນີ້ຍ ມີເທົ່ານັ້ນແຫຼະ ທີ່ເພິ່ນນຳຄວາມຮູ້ອອກມາໃຊ້. ນອກນັ້ນກໍອຸປະໂລກເພິ່ນມາໃຊ້ ໃຫ້ໄນຍະ ໃຫ້ຂໍ້ຄິດ ໃຫ້ຫຍັງກໍແລ້ວແຕ່ ທີ່ໃຫ້ພວກເຮົາປະຕິບັດໄປນີ້ ເພາະເພິ່ນຮູ້ແລ້ວ ຮູ້ຈັກບໍ່ລະ? ເພິ່ນຮູ້ແລ້ວ ສັດໂລກເປັນໄປຕາມກຳແບບໃດ ເພິ່ນຮູ້ແລ້ວວ່າຕົ້ນເຫດຂອງມັນຢູ່ໃສ. ໃຈ ນັ້ນແຫຼະ ໃຈເປັນໃຫຍ່ ໃຈເປັນປະທານ ຄວາມຄິດເປັນຜູ້ກໍ່ເຫດ ນັ້ນແຫຼະ ເຈົ້າພະຍາຈິດຕະລາດ ໃຈເຮົາເອງນະ ນຶກຄິດປຸງແຕ່ງຢາກໄດ້ກັບຢາກເປັນນັ້ນແຫຼະ ຊິມີຫຍັງ ເຮັດຈັ່ງໃດຊິຢຸດຄວາມຢາກໄດ້ ແລະ ຢາກເປັນ ນີ້ເພິ່ນບອກແລ້ວ ເພິ່ນຮູ້ແລ້ວ. ອັນອື່ນໆລ້ວນແລ້ວແຕ່ເປັນອຸປະກອນ ອຸປະກອນເສີມ ເພື່ອຊິນຳພາໃຫ້ຄົນນັ້ນນະ ຮູ້ຈັກຄຳວ່າເສຍສະຫຼະ ຮູ້ຈັກຄຳວ່າຢ່າຍຶດໝັ້ນຖືໝັ້ນໃນຄຳວ່າອັດຕາຕົວຕົນຂອງກູ ຕົວກູ ແລະ ຂອງກູ. ເພິ່ນກໍເລີຍນຳວິທີການຕ່າງໆມາ ນຳພາສ້າງພະມັ້ງ ນຳພາສ້າງກຸຕິວິຫານ ເຈາະນ້ຳບາດານ ປູກປ່າ ຊື້ແຜ່ນດິນວັດມັ້ງ ນຳພາຫຼາຍໆຢ່າງ ເພື່ອຊິໃຫ້ຄົນຜູ້ນັ້ນເຫັນດ້ວຍຕົວເອງນະ ພາເຮັດລ້ວນແລ້ວທັງເບິດນັ້ນນະ ເພິ່ນກໍເລີຍທານຂຶ້ນກ່ອນນັ້ນແຫຼະ ເບິ່ງດູຊິທານຈິງບໍ່ ຈັ່ງຊີ້ແຫຼະ. ນັ້ນແຫຼະ ຈັ່ງວ່າທັງຫຼາຍເຫຼົ່ານັ້ນນະ ລ້ວນແລ້ວແຕ່ເປັນກຸສະໂລບາຍ ຫຼື ເຄື່ອງທຳໃຫ້ເຖິງຄວາມເຫັນແກ່ຕົວຂອງເຈົ້າຂອງ. ທານເຂົ້າປັບ ເບິ່ງດູມັນຊິໄປເປັນເຈົ້າຂອງຢູ່ດີ. ຄືທານແລກຂອງນະ ມັນເປັນເຈົ້າຂອງ ວ່າແຕ່ລົງທຶນໄປ 100 200 ຫຼື 1000 ຊື້ສະຫວັນ ແລະ ວິມານໂລດ ເອົາຄວາມສຸກມາແລກເອົາໂລດ. ມັນບໍ່ໄດ້ແມ່ນວ່າເຮົາທຳບຸນທຳທານທັງເບິດ ເຮົາມາປະຕິບັດທັງເບິດ ບໍ່ແມ່ນໃຫ້ໄປເຖິງຄວາມສຸກເດ້ ໃຫ້ເຫັນໂທດແຫ່ງຄວາມສຸກ ເຫັນໂທດແຫ່ງຄວາມມີ ເຂົ້າໃຈບໍ່ລະ? ມັນຍຶດ ເຫັນໂທດມັນ. ຖ້າເຮົາບໍ່ທັນໄດ້ເຫັນໂທດແຫ່ງຄວາມສຸກ ຄວາມທຸກມັນກໍຕິດຕາມເຮົາໄປຄືເກົ່ານັ້ນແຫຼະ ທຸກພົບທຸກຊາດນັ້ນແຫຼະ. ນັ້ນແຫຼະ ເມື່ອໃດທີ່ເທີປາດຖະໜາສຸກ ເຫັນບໍ່ລະ? ເມື່ອນັ້ນທຸກຍ່ອມຕິດຕາມດຸດດັ່ງເງົາ ເພາະສຸກກັບທຸກເປັນຂອງຕິດເນື່ອງກັນຢູ່. ນັ້ນແຫຼະ ຈົ່ງເຂົ້າໄປເຫັນ ເຫັນບໍ່ລະ? ເຫັນສາເຫດຂອງມັນນີ້ນະ ເພາະຄວາມປາດຖະໜາສຸກນັ້ນແຫຼະ ຄືໃຈຕົວດຽວນີ້ແຫຼະ. ນັ້ນແຫຼະ ຈັ່ງວ່າຫຼາຍໆຢ່າງທີ່ເພິ່ນນຳພາເຮັດ ຄືພະພຸດທະເຈົ້ານຳພາເຮັດນີ້ ທານ ສີນ ເນກຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານະ ເມດຕາ ລົງໃສເອົາ ອຸເບກຂາ. ເນີ້ຍ ເກົ້າຢ່າງນີ້ໄປລົງຕົງທີ່ວ່າ ຈິດທີ່ຖືກໂລກະທຳກະທົບແລ້ວຍ່ອມໄມ່ຫວັ່ນໄຫວ ໃນຄວາມຢາກໄດ້ ແລະ ຢາກເປັນ ເນີ້ຍ. ເຂົ້າໃຈບໍ່ລະ? ຢາກໄດ້ກຽດຕິຍົດຊື່ສຽງເດ້ ຖ້າເຂົາດ່າເນາະ ແມ່ນບໍ່ລະ? ຢາກເຂົາຍ້ອງ ແມ່ນບໍ່ຊັ້ນ? ຈັ່ງຊີ້ແລ້ວ ສຸກທຸກຄູ່ກັນ ນິນທາສັນລະເສີນກໍຄູ່ກັນນັ້ນແຫຼະ. ນັ້ນແຫຼະ ຄົນທີ່ທຳດີແລ້ວບໍ່ພໍໃຈເວລາຜູ້ອື່ນນິນທາ ກໍເພາະວ່າມັນຫຍັງ? ມັນຢາກໄດ້ດີ. ຢາກໄດ້ດີແບບໃດ? ຢາກໄດ້ດີໃຫ້ຄົນມາຍ້ອງຊື່ໆເດ້. ຈັ່ງວ່າເຮົາຊິເວົ້າຢູ່ສອງຢ່າງສະເໝີ ເປັນຂອງຄູ່ກັນ ເພາະໂລກມັນເປັນທຳຄູ່. ບຸກຄົນໄມ່ນິນທາຜູ້ອື່ນໄມ່ມີໃນໂລກ ແມ່ນບໍ່ລະ? ຖາມເບິ່ງເຈົ້າຂອງນັ້ນແຫຼະ. ບຸກຄົນຜູ້ໄມ່ຖືກນິນທາກໍໄມ່ມີໃນໂລກເໝືອນກັນ. ເນີ້ຍ ເຮົາຊິເວົ້າສອງຢ່າງ ມັນເປັນຂອງຄູ່ກັນຢູ່ແລ້ວ. ຢ່າວ່າແຕ່ເຈົ້າຂອງດີຫຼາຍ ນິນທາກູລັບຫຼັງຊັ້ນ ໂຕມຶງເອງກໍນິນທາໂຕການຄືກັນແຫຼະ. ເນີ້ຍ ນ້ອມເຂົ້າມາຈັ່ງຊີ້ຕົວະ. ເຖິງວ່າໃຫ້ມັນເຫັນທັງສອງຢ່າງ ເຫັນໂທດ ໂທດທັງສອງຢ່າງນັ້ນລະ. ນິນທາເຂົາກັບເຂົານິນທາກໍໂທດດຽວກັນນັ້ນລະ. ຄືເຮົາປາດຖະໜາຄວາມສຸກ ທຸກບໍ່ປາດຖະໜາ ມັນກໍໄດ້ມາຄືເກົ່າ. ເນີ້ຍ ເປັນໂທດທັງສອງຢ່າງເດ້. ຄວາມພໍໃຈກັບຄວາມບໍ່ພໍໃຈມີຄ່າສະເໝີກັນ ເພາະວ່າເຮັດໃຫ້ສັດເກີດ ເຂົ້າໃຈບໍ່ລະ? ເຮັດໃຫ້ວຽນວ່າຍຕາຍເກີດເດ້. ອາລົມພໍໃຈກັບບໍ່ພໍໃຈນີ້ ອາສະວະຂະຍະນີ້ ມັນເຕັມໆຢູ່ເດ້ ອັນ ມັນຕົງໆເລີຍເດ້ ຄຳວ່າອາສະວະຂະຍະ. ອາ ກໍໝາຍເຖິງອາລົມ, ສະວະຄືຄວາມຂ້ອງ, ຂະຍະກ່ຽວຢູ່ກັບຂອງທີ່ສົມຄວນຖິ້ມ, ຂະຍະມັນເປັນຂອງຖິ້ມຢູ່ເລີຍ. ອາລົມຄວາມຮູ້ສຶກທີ່ຍັງຂ້ອງຢູ່, ຂ້ອງກໍຂ້ອງສອງຢ່າງນັ້ນລະຄົນ, ພໍໃຈກັບໄມ່ພໍໃຈນັ້ນແຫຼະ. ແຕ່ວ່າອຸເບກຂາບໍ່ມີ, ບໍ່ເອົາ. ຖ້າຂ້ອງຢູ່ສອງຢ່າງນີ້ກໍເກີດຢູ່ຫັ້ນແຫຼະ. ນີ້ຈຶ່ງບອກວ່າອາສະວະຂະຍະ, ອາລົມທີ່ຍັງຂ້ອງຢູ່ໃນຄວາມພໍໃຈ ແລະ ໄມ່ພໍໃຈ ຈຶ່ງທ່ຽວວຽນວ່າຍຕາຍເກີດ. ເປັນຈັ່ງຊັ້ນ. ເປັນຫຍັງເພິ່ນຄືຕັດເອົາແຕ່ອາລົມ? ເພິ່ນຄືບໍ່ວ່າຮ່າງກາຍ? ໂອ້ຍ ຮ່າງກາຍເປັນຂອງອາໄສ. ເພາະວ່າເຮົາຂ້ອງກ່ຽວຢູ່ໃນອາລົມພໍໃຈ ແລະ ບໍ່ພໍໃຈ, ຕາຍມາກໍປ່ຽນຮ່າງໃໝ່. ໄປເກີດເປັນໝາ ເປັນງົວ ເປັນຄວາຍ ເປັນໄຮ ເປັນເປັດ ເປັນໄກ່ ເປັນຕົກສັດນະລົກມັ້ງ ເປລດມັ້ງ ສຸລະກາຍມັ້ງ ຢູ່ພໍສ່ຳນັ້ນ. ແລ້ວກໍເປັນຄົນມັ້ງ ເທວະດາມັ້ງ ປີ້ນໄປປີ້ນມາ ກັບມາກັບໄປ ເພາະວ່າຫຼົງອາລົມນີ້ແຫຼະ ອາສະວະນີ້ແຫຼະ ອາສະວະຂະຍະ. ຖ້າຮູ້ທັນແລ້ວ ຈັ່ງເອີ້ນວ່າອາສະວະຂະຍະຍານ ຮູ້ທັນທັງສອງຢ່າງນັ້ນລະ. ໂທດຂອງຄວາມຍຶດໝັ້ນຖືໝັ້ນໃນຄວາມສຸກ ຖ້າມີຍຶດໝັ້ນໃນສຸກແລ້ວ ທຸກບໍ່ຍຶດມັນກໍໄດ້. ເນຍ ມັນສົມຄວນຖິ້ມທັງສອງຢ່າງ. ຖ້າມັນວາງຈິດໃຈເປັນກາງໄດ້ແລ້ວ ມັນກໍຂຶ້ນຢູ່ກັບວ່າ ບາດນີ້ເຮົາຊິເຮັດອີ່ຫຍັງຊິເປັນປະໂຫຍດມາກທີ່ສຸດ, ສິ່ງນີ້ຄວນ ສິ່ງນີ້ໄມ່ຄວນ, ເບິ່ງວ່າຊິໄດ້ຫຍັງ. ແຕ່ວ່າບໍ່ມີອາລົມເຂົ້າໄປໃນໃຈ, ບໍ່ມີ, ມັນພໍ, ມັນສະຫຼັດ, ມັນສະຫຼະ, ເພາະວ່າມັນຮູ້ແຈ້ງ, ມັນເຫັນຈິງ, ມັນເຖິງທຳມະ, ເຖິງຄວາມຈິງແລ້ວ, ມັນເຫັນຄວາມຈິງແລ້ວ. ພຸດທະ ຫຼືກໍເປັນພຸດທະເຈົ້າ ເຂົ້າມາ ຄືເອົາຄວາມເປັນພຸດທະເຈົ້າເຂົ້າມາໃນຕົນເອງ ເປັນອະນຸພຸດທະ ເນຍ ຮູ້ຕາມຄຳສອນພຸດທະເຈົ້າບາດນີ້. ນັ້ນແຫຼະເປັນອະນຸພຸດທະ. ຄວາມຮູ້ທັງເບິດກໍມາລວມຢູ່ໃນເຮົາ, ເຮົາກໍໃຊ້ແຄ່ວ່າ ເຮັດຈັ່ງໃດຊິເປັນປະໂຫຍດມາກທີ່ສຸດ ແລະ ໃນປະໂຫຍດນັ້ນ ໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ, ອະລິຍະກໍເກີດຂຶ້ນ. ແປວ່າຜູ້ບໍ່ມີສັດຕູນະ, ແປວ່າບໍ່ມີສັດຕູ, ວາງມືຈາກບາບທັງປວງ, ວາງມືຮອດຈາກບຸນພ້ອມລະ, ບໍ່ວ່າຊິເປັນກຸສົນ ແລະ ອະກຸສົນ ລະທັງເບິດ. ເປັນຈັ່ງຊັ້ນແຫຼະທຸກຄົນ, ເພາະວ່າເຮົາບໍ່ຮູ້, ບໍ່ຮູ້ແຕ່ມື້ເກີດ, ບໍ່ຮູ້ຮອດມື້ຕາຍ, ເພາະວ່າບໍ່ຮູ້ ຈຶ່ງໃຫ້ສິ່ງສັກສິດທັງຫຼາຍທີ່ເຂົ້າໃຈວ່າມີອິດທິພົນເໜືອການດຳເນີນຊີວິດຕາມຄວາມເປັນຈິງຂອງເຈົ້າຂອງເອງ, ຈຶ່ງມີການບວງສວງ, ຈຶ່ງມີການຂໍຮ້ອງ ແລະ ອ້ອນວອນ. ບາດນີ້ພະພຸດທະເຈົ້າເພິ່ນສະແດງໃຫ້ເຮົາເບິ່ງມາຕະຫຼອດໆນະ, ສັ່ງສົມປະສົບການມາ ຈົນວ່າເຖິງສົມຄວນແລ້ວເວີຍ, ເອົາມາສະແດງ, ເອົາຄວາມຈິງອອກມາ. ແຫຼະ ຄຳວ່າເພິ່ນຈັ່ງວ່າ ເຮົາຈະເປັນເລີດໃນໂລກ, ເຮົາເປັນປະເສີດທີ່ສຸດໃນໂລກ. ເພິ່ນກ່າວຄຳອະພິສວາຈາ ຂົ່ມຂູ່ ຮູ້ຈັກບໍ່? ຄຳນີ້ເປັນຄຳຂົ່ມຂູ່ສິ່ງສັກສິດທັງຫຼາຍ ອັນເປັນເທບເທວະດາອິນພົມ ທີ່ຄົນທັງຫຼາຍຫຼົງໄຫຼ ຫຼື ມີຄວາມເຂົ້າໃຈວ່າຢູ່ໃຕ້ອຳນາດພວກນັ້ນ, ສຸກຫຼືທຸກ ພວກພົມທັງຫຼາຍບັນດານໃຫ້ນະ. ຍຸກນັ້ນ ຈົນຍຸກນີ້ກໍຄືເກົ່າຢູ່ເນາະ. ກໍເລີຍວ່າແຕ່ລະຄົນ ແຕ່ລະຄົນ ເພິ່ງຕົວເອງຕາມຄວາມເປັນຈິງ, ເພິ່ງຕົນ ເພິ່ງທຳ ເຫັນຕາມຄວາມເປັນຈິງ. ບອກໃຜ ໃຜກໍບໍ່ເຊື່ອດອກ ຖ້າເຂົາໄມ່ຮູ້ດ້ວຍຕົວເຂົາເອງເດີ້. ສະນັ້ນ ຢ່າເອົາຄວາມຫວັງດີຂອງຕົວເອງໄປຄຸມຜູ້ອື່ນເຮັດ. ເຂົ້າໃຈບໍ່ລະ? ທັງໆທີ່ຕົວເອງກໍຍັງຕິດດີຢູ່ນັ້ນ, ມັນລະບໍ່ທັນໄດ້ເປັນຢູ່, ອາລົມມັນວູ້ວາວູ້ວາຢູ່. ນັ້ນແຫຼະ ເອົາຕົວເອງເຖາະ, ເຮັດຈັ່ງໃດກໍຊ່າງ ເຮົາບໍ່ສາມາດທີ່ລະຖອນຄວາມເຫັນໃຫ້ໃຜໄດ້ເດ້. ຕົວນັ້ນມັນບໍ່ມີຮູບຮ່າງຕົວຕົນ, ມັນບໍ່ແມ່ນໜາມ, ມັນບໍ່ແມ່ນເຂັມ ພໍຊິປັກລົງໄດ້. ເຮົາບໍ່ສາມາດຖອນຄວາມເຫັນອັນຍຶດໝັ້ນຖືໝັ້ນໃຫ້ໃຜໄດ້. ຖອນຕົວເອງເຖາະ. ນັ້ນແຫຼະ ພໍ.